ሰላመትና ትብጽሐኩም፣ እት ረይም ወቅሩብ እንዴ ገአኩም በርናምጅና ትታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ ትሌኩ አክባር እቀድም እግልኩም ወእሰልፍ ህዬ ለዐባይ ርእሱ። ርኢስ ኢሳያስ ምስል ልኡክ ግብለት ሱዳን ህድጋ። እት አቅሊም ቅብለት ቀይሕ በሐር ሐዲስ ክራይ አብያት ልትሰርገል። ሐረስቶት አስነዳ እት ሕፍዘት ማይ ወትርበት ልትሰርገሎ። አሜሪካ አስክ ስዑድያ ወሱክ ዐሳክር ትነድእ። እት ኮንጎ ኪንሻሳ ብቆት ጥያረት መደረት ለአጀሬ። ጃፓን መደረት ወሓይዝ እግል ተአንቅስ ትትጻገም። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ርኢስ ኢሳያስ አፈወርቂ ማለ 11 ኦክቶበር አምሱይ ወዚረት ኻርጅየት ወመዓወናት ኻርጅየት ጅምሁርየት ግብለት ሱዳን ሚስስ አውት ዲንግ አሽዊል ዲብ ዴዋን ሕኩመት እንዴ ትከበተ ሀድጋ ምስላ። ዲበ ሀድግ ወዚረት አውት ልእከት ርኢስ ሲልቫኪር ሚያርዲት ዲብ ርኢስ ኢሳያስ አፈወርቂ አብጽሐት። ለልእከት ዲብ ተጠውራት ወብንየት ሰላም ቀበት ግብለት ሱዳን፣ ሕኩመት ግብለት ሱዳን ለትትሐደር ህድግ ሰላም ፍንጌ ሕኩመት ሱዳን ወሱልሐም መትቃውመት ሱዳን ወዲብ መዓውነት ኤረትርያ ወግብለት ሱዳን ለረከዘት ተ። እምበል እሊ ክልኢቶም ለጀህት እብ ሰበት መዓውነት ቀር አፍሪቃ ፈዓልየታ እግል ልትነሰእ ለቡ ምስዳራት መሀድገው። ርኢስ ኢሳያስ ምን ግድላ ስላሕ ሸዐብ ግብለት ሱዳን ለጸንሐት ዕላቀት ምስንዮት ሸዐብ ወሕኩመት ኤረትርያ ወግብለት ሱዳን እብ ድግማን ሐቆ ለአከደ፣ ዲበ መጽእ ወክድ እበ ትወቀለት ክምሰል ለአተላሌ ሄን አብርሀ። ርኢስ ኢሳያስ እንዴ አትለ፣ ሕኩመት ግብለት ሱዳን ዲብ መዲድ ሰላም ሱዳን ወመንጠቀት ቀር አፍሪቃ እግል ትቀድሙ ለትቀድር ዶር ዐቢ ክምሰል ገብእ ዳምን ክምሰልቱመ ሸርሐ። እት ደንጎበ ህዬ፣ እሊ እብ ደረጀት ክለ ለጀህት ወመንጠቀት ገብእ ለሀላ መዓወናት ለሰርገለው ጀሃት ሕበር አሰሶት ምህም ክምሰልቱ ሄነ ሐበረ። እት አቅሊም ቅብለት በሐር ቀየሕ ፈዓልየት ክራይ አብያት ለከስስ መምርሕ ሐዲስ፣ ውዛረት ሕኩማት አቃሊም 96 ምእታይት ክምሰል በጽሐ፣ መስኡል መክተብ ክራይ አብያት ዲብ አቅሊም አሰይድ ዐሊ ሐሰን ሐበረ። ምስል ኤሪና እተ ወድያ መቃበለት አሰይድ ዐሊ፣ ሕኩመት ዲብ መዳይን ወሽብህ መዳይን ለጸንሐ ቀይድ ለአለቡ ዐውል ክራይ አብያት ሰከን ወትጃረት፣ ዲብ መናበረት ሸዐብ ለከልቁ ጨቀጥ ዲብ ከብድ ሰበት መጽአ፣ ለሓለት ሐቆ ትቀየመት፣ እትፋቅያት ቃኑን እግል ልግበእ ወዐውል ሕዱድ እግል ለህለ ክምሰል ትቀረረ፣ እሊ ህዬ ዲበ ፋይሐ ድዋራት ሰኒ ልሰርገል ክምሰል ሀለ አከደ። እት ባጽዕ፣ ግንዳዕ፣ አፍዐበት፣ ናቅፋ፣ ቅሮራ፣ መትካርየት ወሰብ አብያት እብ አሳስ ለወደው እትፋቅያት ቃኑን ዋጅቦም ደፍዖ ክም ህለው፣ እሊ ህዬ ዲብ ረአስ ለእት መናበረት ለአመጽአ ለሀለ መርሀዮ፣ ሕኩመት ደራይብ እብ ዋጅብ እግል ትጅመዕ ቅዱራ ክምሰል ሀላመ ተአመረ። ሐዲስ እትፋቅያት ክራየት አብያት ዲብ 10 ምዴርያት ዲብ ፍዕል ውዕል ሀላ ለቤለ አሰይድ ዐሊ፣ አስክ ለ1050 ሰብ አብያት እትፋቅያት ቃኑን እንዴ ወደው፣ እግል መትካርየት እበ ትቀረረ ዐውል ለአደፍዖ ክም ህለው እንዴ ወደሐ፣ ዲብ ሽቅል ላኪን ወሲቀት ቃኑን በህለት ሊብሬቶ ለአለቡ አብያት ክም ረክበው፣ ገሌማ ሰብኡ አውመ ወካይሎም ለኢትረከበው አብያት ሰበት ሀላ፣ መስኡልየት ለረፍዖ እግል ልርከቦ ስዱድቶም ክምሰል ሀላ ሄነ አፍሀመ። እት ሙዴርያት መካትብ እተይ ቅበት ዐድ ሰበት ይሀላመ፣ መትካርየት ለወጅቦም ደራይብ እግል ልድፍዖ ቀድሮ ክምሰል ይሀለው ሐበረ። አብያት ሕኩመት እበ ከስስ አሰይድ ዐሊ፣ ዲብ አቅሊም ቅብለት በሐር ቀየሕ እብ አሳስ አዋጅ መትካርየት ወሰብ አብያት ለተአጀረ 2321 እግል ሰከን፣ 370 እግል መአሰሳት ለገብእ አብያት ክም ሀላ፣ እተይ ሄን እብ ገበይ መክተብ ክራይ አብያት ክምሰል ልጀመዕ እንዴ ሐበረ፣ አትሳናይ ለለአትሐዝዩ ክምሰል ሀላመ ሸርሐ። ሐረስቶት አስነዳ ሙዴርየት አስማጥ ቀደም ከረም ለልሰርገል ወራታት ሕፍዘት ማይ ወትርበት ሐቆ ሐርስ ዲብ ግርሆም ለወደዋ መታብዓት ዲብ ዘርኦም ፍገሪት ክምሰል ረክበ ምነ ሸርሐው። ዘርኦም ዲብ ደረጀት ሸውየት ወዐጪድ ባጽሕ ክም ሀላ፣ ምናታ ዲብ ገሌ ድዋራት ባልዒን ልትረአ ክም ሀላ እንዴ ሐበረው ለሐረስቶት፣ ለመሻክል እንዴ ኢልትኬለም፣ ውዛረት ሐርስ ዲበ ጎማት ሰብ ምህነት ድድ ባልዒን ደዋ እግል ተአዳሌ እግሎም ጠልበው። ዲብ አውርሐት ኦጎስት ወሴፕቴምበር መትመዳድ ሰኒ ለባ ዝላም ምን ዘልምት ሰእየት ክምሰል ረክበው እንዴ ሐበረው፣ ለረአዮም ለሀበው፣ ቀድየት ድድ ባልዒን ምስዳር ሻፍገት ክምሰል ተአትሐዜ አከደው። እት ምዴርየት አስማጥ ዲብ 4000 ሄክታር ማሼላ፣ ዝያድ 1000 ሄክታር ህዬ ብልቱብ ወአዝርዕት ዜድ እንደ ዘርአ፣ ዲብ ደማን ለባ ደረጀት ክም ሀላ እንደ ሐበራ፣ መስኡል መክተብ ሐርስ ዲባ ምዴርየት ሻብ ያሲን ዑስማን፣ እብ ሐረስቶት ለትቀደማ ጠለብ ዲብ አካኑ ምንማቱ፣ ለሓለት ብዙሕ ለተአፈርህ ክም ኢኮን ወመታብዐት ገብእ ክምሰል ህሌትመ አፍሀማ። ሻብ ያሲን እንደ አትላ፣ ውዛረት ሐርስ ዲብ ከረም 2010 ለርኡይ ሀለ ባልዒን ለጋብህ ዘርእ እግል ተአዳሌ ክምሰልቱመ አከደ። እት እምትሓን ሸሃደት ካልኣይት ደረጀት ናይ ሸሃደት ንቃጥ ለአምጸው አንፋር 32 ደውረት ክድመት ወጠን ሳዋ እንደ ትከረው፣ ዲብ መርከዝ ተእሂል ምህናት እንደ አተው፣ ለእቡ ደርሶ መጃላት እንደ ሐረው ድራሰቶም ክምሰል አንበተው ወኪል ኤሪና ሐበረ። ዲብ ዮም 7 ኦክቶበር ዲበ ገብአት ናይ ሕርያን መጃላት ወራት፣ ሙዲር መርከዝ ተእሂል ምህናት መምህር ተስፋይ ተወልደ፣ ደረሳ ለበክት እብ ዋጅብ እግል ልትነፈዕ እቡ እንደ አትፋቀዳ፣ መዳላይ ለመርከዝ ሄነ አከደ። ቃይድ መርከዝ ተድሪብ ክድመት ወጠን ኮሎኔል ደበሳይ ግደ እብ ጀሀቱ፣ ቀደሞም ለዐላ ወራት እበ ከስበው ምህናት ዲብ በራምጃት ብናእ ወጠን ለልትሐመድ ዶር ቀድሞ ክም ሀለው እንደ ሐበራ፣ ምራድ ወካድም አግድ አጽዋሮም እግል ልግበእ ሄነ መክረ። መርከዝ ተእሂል ምህናት ሳዋ እት መጃላት ብናእ፣ ቴክኖሎጂ ብናእ ወትጃረት ወእዳረት ለትከምክም ተእሂል ዓም አሽቃል ሐጺን፣ ጸሪብ ዕጨይ፣ ዕሉም ዐነድር፣ ጸሪብ ሐጺን፣ ብናእ ዓም፣ ካህረበት፣ አስነዮት ወሸበካት ኮምፒተር፣ ኤሌክትሮኒክስ፣ አትሳናይ ተላጃት፣ አውቶሜካኒክ፣ ተክጢጥ ዕሉም ሕሳብ ወሴክሬታርያት ናይ ክልኤ ሰነት ምህናት ተአደርስ። እትለ ሰነት እላ ለመርከዝ 1121 ደረሳ ካልኣይት፣ 572 አንሳት ለብእቶም፣ 1286 ደረሳ ካልኣይት ሰነት እብ ዓመት 2400 ደረሳይ ብእቶም። መሕበር ወጠን አዋልድ አንሳት ኤረትርያ አቅሊም ቅብለት በሐር ቀያሕ ምስል ሰብ ሽርከቱ እንደ ተዓወነ፣ እትለ ሰነት እላ እግል ለተሐረው እዳሪን ወመቅርሐት ሸቅል ሐምስ እዳረት ደዋይሕ ምዴርየት ባጽዕ ዲብ ሸቅሎም ለሰድዮም መሓደራት ነዘመ። ለዲብ አግቡያት መቃርሖት አደቀቦት ምትንዛም ወእሕሳእያት ወንዛም ሐብሬ ጆግራፍየት ለረከዘ ምን ዮም 7 እስክ 10 ኦክቶበር ለተህየበ መሓደራት፣ ፈሀም እንደ ዐባ ሸቅል ሳፊ ወክዳማት ሸዐብ ሰኒ እግል ለሀቦ ለአመማቱ። መስኡለት ፈርዕ መሕበር ወጠን አዋልድ አንሳት ኤረትርያ ሰይዳ ጅምዓ ራኪ ዲበ ቀደመተ ከሊመት፣ መቅደረት እዳረቶም ወበቃዓት እግል ትዕቤ ናይለ አንበተዋ ወራት አተላላይ እግል ለአድምኖ ጅህድ ሕበር ክምሰል ለአትሐዘ እንደ ሸርሐት፣ ለከስበው አምር እብ ፍዕል እግል ልጠውር ሄነ ትፋኔት። ለደርሰው ዲበ ሀበው ረአይ፣ ለከስባ ተእሂል ዲብ አግቡይ ሸቅሎም ተቅይር እንደ ወደው፣ እግል ሰርገል ወሰፋየት ሸቅል ዶር ክምሰል ቡ እንደ ሐበረው፣ ዝያድ ለልትደቀቦ እቡ አግቡይ እግል ልጥፋሕ መዓወነት ኩሉ ጀሀት እግል ትይዝድ አትፋቀደው። ምን ሐምስ እዳረት ደዋይሕ ዲብ አርበዕ እዳረት ደዋይሕ እንደ ጃገርያ፣ ዲብ ሜርሒት ለመጽአያ አንሳት ፍገሪት ለገብአ አትፋዝዖት ወመሓደራት ክምሰልቱ እንደ ሐበረት፣ መስኡለት መሕበር ወጠን አዋልድ አንሳት ምዴርየት ባጽዕ አሰይዳ ለምለም ሀብተአብ፣ ለመሓደራት አሳስ እግል ዝያድ ካድም ክምሰል ገብእ ዳምነት ክምሰል ታመ ሸርሐት። እት እዳረት ደዋይሕ መለብሶ ምዴርየት ሐልሐል፣ መሕገዝ አፍሱል እግል ልቅለል ወመባደረት ክምሰል ትነሰአት ወኪል ኤሪና ሐበረ። ለልትሸቀ ሀላ ናይ ዶል አፍሱል ዕሸሽ ምንመ ገብእ፣ ሳብቅ እበ ለሀላ ፈህም ሸዐብ ለለርኤቱ እንደ ቤላ ኡስታዝ መሐመድ ሓምድ፣ ለሀለ ብዝሐ ደረሳ እግል ልትከበት፣ ምን ዐገሎ ተዕሊም ለተርፈ ጅና እግል ኢልሀለ ለሰደ ክምሰልቱመ አብርሀ። ለእብ ጅህድ ስካን እዳረት ደዋይሕ መለብሶ ለትሸቀ 15 ፈስል እግል ረውዳት አወላይት ደረጀት ወዐረዮት ክምሰል ክምክም ህዬ፣ ወአስክላ 860 ደረሳይ ክቡት ክምሰል ሀለ አከዳ። ቀድየት ተዕሊም እግል ሕኩመት ሌጣ ለተርፍ እንዴ ኢትገብእ፣ መስኡልየት ኩሉ መጅተማዕ ክምሰልታ ለሸርሐው ኤሪና ለትሰአለቶም ዋልዴን፣ ሐድ ቅድረቶም እግል ሊደው ዱሉያም ክምሰልቶም አከደው። ዲብ እዳረት ደዋይሕ መለብሶ እግል ሐድ 3000 ደረሳ ክድመት ለለሀይብ ሐተ ረውደት፣ ሰለስ ረውደት መዓያ፣ ክልኤ መድረሰት ማንብታይት ወሐተ ናይ ምግባይት ወካልኣይት ደረጀት መዳርስ ሀላ። ሓይሳም መተቅብለትነ ሐቆ እላ መትዓደይት ህዬ አክባር ካርጅ። አሜሪካ አስክ ስዑድያ 1800 ዐሳክር እግል ትንደእ ክምሰልቱ ትሸርሐ። ለደማነት ምዋጥኒን ወመሳልሕ አሜሪካ እግል አድመኖት ለሀደፉ ክምሰልቱ ለትሸርሐ በርናምጅ፣ ህጁም ጥያራት እግል ዳፍዖት ለሸምል ክምሰልቱመ ተአመረ። እለ ሰዳይት ሐቆለ ለዮም 14 ሴፕቴምበር እት ረአስ መአሰሳት ብትሮል ስዑድያ ለጀረ ህጁም እግል ኢልትደገም እግል ዳፍዖት ቱ። እብ ስዑድያ ወአሜሪካ ለትቀደመት እተ ሸክወት ለትነክር ኢራን፣ እለ ከጥወት እለ እግለ ህሌት ሓለት አምን ለመንጠቀት ለትኬልም ተ ዲብ ትብል አትዓገበት። እበ እተ ሐልፈ ወርሕ ሴፕተምበር እት ረአስ አግዳ መትጻረይ ብትሮል ስዑድያ ለጀረ ህጁም፣ እድንያይ ዐዳጋ ብትሮል እደ ክምሰል ገብአት እቱ ማለት አመር። እት ኮንጎ ኪንሻሳ እበ አሳደፈት ብቆት ጥያረት እት አርወሐት መደረት ጀሬት። አዕዳእ መክተብ ርኢስ ክምሰልቶም ለሸርሐው አንፋር እንዴ ረፍዐት ሳፍር ለዐለት ጥያረት ምን ራዳር ሐቆ ለበዴት ምክረያ ቅዊት ህሌት። እብ አሳስ ልትሀየብ ለሀለ ሐብሬ ለዲባ ለዐለው ሰማን ነፈር ማይታም እግል ልግብኦ ክምሰል ቀድሮ ማለት ሐበር ሀላ። ለጥያረት ምን መዲነት ጎማ እስክ ኪንሻሳ ዲብ ሳፍር ሐቆ ሐቴ ሰዓት ቱ ለብቆት ለሳደፈያ። ሰበብ ለብቆት ምንማ ትረከባ ገናይዝ ክምሰል ኢትረከባ ወሳኢል እዕላም ለዐድ ለሐብራ። ሰበብ ለብቆት ልትአመር እስክ ገብእ ተሕቂቃት ገብእ ክምሰል ሀላመ ሰብ መዝ ለዐድ ሕቡራም ሀለው። መኢደት ርኢስ ዲሞቅራጥየት ጅምሁርየት ኮንጎ ቲሺሴኬዲ ለዐመልየት ጀርበ ቀትል ርኢስ ቲሺሴኬዲ ክምሰል ዐለት እንዴ ሸርሐው፣ እት ሸዋርዕ መዲነት ኪንሻሳ እንዴ ፈግረው መቃወመቶም ሻርሓም ሀለው። ሓይሳም መተቅብለትና አክባር ዲብላ ታምም ሀላ፣ ምስል ለታርፍ ለሀላ በራምጃትና ነሐድገኩም።